ନୂଆ କିଣିଦେବ, ଯେତେବେଳେ ଟୁର୍ଣ୍ଣାମେଣ୍ଟ ଯିବ ବୋଲେ ଭଲଟା କିଣିଦେବ। ବୋଲେ ସେ ବାକି ମାନେ ଠିକ୍ ଅଛନ୍, କଣ୍ଢେଇ କୁଣ୍ଢେଇ ଫଟି? ଆଜି ତ ହେଲା ଯେ ଏତେ ବାକି ମାନେ ଠିକ୍ ଅଛନ୍ କି? ହେଲେ ବର୍ଷା ପନି, ବର୍ଷା ପନି ଗୁଡ଼ା ହଉଛି କି? ଜଲ କରିଥିଲେ ଧାନ ମାରି ଫୁଟକା ହେଇଯିବ, ବର୍ଷା ପଡ଼ବା। ନହେଲେ ମୋର ଇନ୍ଦ୍ର ରାଜାନି ମୋର୍ ନାଁ ନେଇ ହେଲେ କେନ୍ତା? ଇନ୍ଦ୍ର ରାଜା ନେଇ ନେଇ ବୋଲେ କେନ୍ତା? ମୁଇଁ ତ ସବୁ ଜାନ୍ସି। ଗତ ସପ୍ତାହ ଆମେରିକାର ବି ଦୁଇ ତିନି ଜଣ ମୋର୍ ନାଁରେ ବର୍ଷା ସବୁ ଜାଣୁଛନ୍। କେନ୍ ଦେଶରେ କିଛି ସେମାନେ ରିପ୍ଲାଇ ବି କଲେ, thank you. ନାଁ ନେବାର ହେଲା ମୂର୍ତ୍ତି ନେଇକିରି ଅଗରବତୀ। ଇନ୍ଦ୍ର ରାଜା ତ ଖୁସି ନା, ଏକ ନମ୍ବର ଡଗି ମାର। चल चल, 2 6। ହସମା ନା, ବହୁତ ଅଛି, ବହୁତ ଫାଦର ମାନେ ଅଛନ୍ତି ତ, ହସମା ନା। ବାପରେ, ଭୟଙ୍କର ମାଡ଼ ହେଉଛି। ଠିକ ଅଛି ତ ନା, ତୋର ମା ବାବା କହିବୁ ଆଉ କାଲି ନେଲେ ଫୋନ କରବେ। ସକାଳେ କେତେବେଲେ କରିବୁ ଆଉ ପରଦିନ ଆଣିଦେବେ। ନି ଧରବା, ମୁଇଁ କରସି ହେଇ ବେଲେ ନ, ମୁଇଁ କରସି ବେଲେ ତ ନି ଲାଗେ। ଭିଡ଼ିଓ କଲ୍ କରିବୁ ହେଲେ ଲାଗବା କାଁ? ଭିଡ଼ିଓ କଲ୍ ମୁଇଁ ନି ଲଗାଏ। ମୁଇଁ ମୋର୍ ଚେହେରା କେ ଦେଖେଇ ନି। ଭିଡ଼ିଓ କଲ୍ କଲେ ଏ କରିଥିଲୁ ଯେ କାଏ? ନାଇଁ, ଭିଡ଼ିଓ କଲ୍ ତ ଥିଲା। ଆଜି କଥା ହେଲା ଆଉ କାଲ ପୁରା କଥା ଲଗବା। ମୁଁ ସେଇ 8 8। ତୋର ନିକର, ଜର୍ସି ଆଉ ବାକି ଜିନିଷ ଗୁଡ଼ା ବି ଧରିଥିବୁ, ବେଡସିଟ୍ और ଟୱାଲ ସବୁ, ବ୍ରସ୍ ଫ୍ରସ୍, ଦରକାରୀ ଜିନିଷ ଗୁଡ଼ା ଧରିଥିବୁ ଆଉ ପଇସା ସବୁ ଧରିଥିବୁ। ମାନେ ଆଉ ଯେତେ ବି ଏକ୍ସଟ୍ରା ପଇସା ଦେବା କୋଚ୍ କେ ଦେଇଦେବା, ନହେଲେ ତୁମେ ସଙ୍ଗେ ରହିବ 10 12 ଜଣ ଟୁକେଲ ମାନେ ଆଉ ତାପରେ ଏକ ଦୁସରାର ଚୁରାବ। କାଁ ଲାଗି ଟୁକେଲ ମାନେ ଯେନେ ବି ସଙ୍ଗେ ରହିସନ୍, ଯାହାର ତାହାର ଚୋରି ହେସି। तो थोड़ा छक जा रहा है, बस टाइम नहीं है थोड़ा। नहीं देखा था उसको। अब थोड़ा इधर हो गया। ତ सब ଠିକ ଅଛେ? नहीं देखा था। ऐसे କରିଦେବୁ। ନवल ଟାଟାର ଟୁର୍ଣ୍ଣାମେଣ୍ଟ ଆରମ୍ଭ ହେଉଛି ତ ମଜା ପଡ଼ା। ଦେଖା ବେଲେ ହେଲେ ତ ଫାର୍ଷ୍ଟ ଇମ୍ପ୍ରେସନ୍ ଭଲ ଇମ୍ପ୍ରେସନ୍ ଦେବି କହିକିରି ଭଲ ଲାଗୁଛି। चल गो पिला। सामने सामने रे। ତ ମୋର ସବୁ ବୋଲେ। ଯୋଗାଡ଼ କରି ନେଇ ପାରିଲି। ଦୁଇ ଜଣକେ ଘୋଡ଼ା କଟାର। ତାପରେ ବାକି ମଝାପଡ଼ା ନେଲେ, ମଝାପଡ଼ାରେ ବେଶୀ ମୋର ହେଇଯିବ ନା, ସେନେ ସେଣ୍ଟର ଅଛି। ଆଉ ନେଲେ ମା ବୁଆ ବି ଆଉ ନେଇ ପଠାବେ। ହେଲେ ସେମାନେ ପ୍ରତ୍ୟେକ ସେଣ୍ଟରରେ ଶନିବାର ରବିବାର ସେବା, ଶନିବାର ରବିବାର ଲିଗ୍ ମ୍ୟାଚ୍। ତାପରେ 10ଟା, 10 10ଟା ପିଲା ଝିଅ, 10 10ଟା ଅଛି। ହେଲେ ସୁପର ଲିଗ୍ରେ 8 8ଟା ଯିବେ। चल बेटे। 8ଟାରୁ ବେଷ୍ଟ ଦୁଇ ଦୁଇଟା ଟିମ୍ ଝିଅ ପିଲାର ତାପରେ ଆଉ 25ଟା ଝିଅ, 25ଟା ପିଲା ସେମାନେ ବଢ଼େଇ ସ୍ପୋର୍ଟସ୍ ପିଲା ବି ପଠେଇଛନ୍ତି। आराम से, आराम से। ଜର୍ସି ଚାଲ ଚାଲ, ଡଗି ଷ୍ଟାଇଲ, ପର୍ନ ଷ୍ଟାଇଲ ମାର। हेलो। ଆଉ ଗୋଟେ ଟାର୍ଗେଟ ଲଗେଇ ଲଗେଇକିରି ଖେଲ, ମାନେ କାହାର ସ୍ମାଇଲ୍, चल। କାହାର ବ୍ଲେସିଂ, ଏମିତି ସବୁ। झाड़ मारो पिला। आउट से लगा झाड़ पहला। ଆମର ରୁପୋଜ ବହୁତ ଇମ୍ପ୍ରୁଭ କରିছে। ବଲେ ମାରୁଛନ୍ତି ତାକୁ। আর ଏମିତି ସେଟଅପ୍ ରଖିଥିଲେ। चार ओवर ना। ଏ ଆମର ସଙ୍ଗେ ସଙ୍ଗେ ତମେ ନିଶ୍ଚୟ କଥା ହେଇଥିବେ, ମାନେ କୁହା ହେଇଥିଲା। ସଙ୍ଗେ ସଙ୍ଗେ କଥା ନାଇଁ ଆଜି ତାପରେ ଯାଇକିରି ମୁଁ କହିଲି। ହଉ, ହଁ କହିଲା ମେସେଜ। ଏଇନା ତ ମିଶି ହେଇକିରି 80 ଖଣ୍ଡେ। ଆଉ ଦୁଇଟା ଟୁକୁରା ଶୁରୁଆତ ଆଣିଲି। एक मार बेटे। ଏମିତି ଆରାମସେ। ओ ओ 1 1 1। चल। Hello, Paris priest ଆଉ ଆସିଷ୍ଟାଣ୍ଟ। Paris priest ଆଉ ଆସିଷ୍ଟାଣ୍ଟ ମନ୍ଥର ସେ। बहुत ଭିତରେ ଗଲା। ଠିକ୍ ଅଛି। ରେଟ୍ ରେଟ୍ କ୍ୟାଲକୁଲେଟ୍ କରିକି। ঘর যায় Out. Out. Go. 5. গাড়ি গাড়ি পাওয়ার লাগাবো বহুত মিস্টেক হচ্ছে। বহুত neglect. One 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 one. Already he had resigned. তার গাড়িটা ঝড় চাকরি আমাদের काफ़ी लेट देना आर्मी वाला और शॉर्ट को ଜାଣିଦେଲା ଆଉ ବତାଲା ପରେ ହେଲେ ଆଉ ହେନେ ବି ଲେଖିଛେ ଆଉ Five seven. बुढ़ा स्टाइल, बुढ़ा बुढ़ा स्टाइल। 6 7. डॉगी स्टाइल नहीं, थोड़ा बुढ़ा स्टाइल। 2 बजे आने फोन करी। ଅଛି। ପ୍ରତ୍ୟେକ ଘଣ୍ଟାରେ ତାକେ ଔଷଧ ଖାଇତେ ଅଛି। ଏଟା ତ ସବୁବେଳେ ନି ହୁଏ ନା ଏଟା। Right, that's good, yeah. Pass. What a pass. Pass. सबसे फोन करने आस पहले। अरे वो तो बाड़ी भंगी लगी क्या है? हेलो, रखना दादा। हेलो, हाँ, आसुছে। हेलो हेलो। Very good. ଅଜାଣତରେ ଜାଣିଲା। କାନ୍ଦଲା ଦେଖିଲେ ତାକୁ। ସେଇ ଜାଗାରେ ଦୁସରା କେହି ଯାଇଥିଲେ, ଦୁସରା ଲୋକ ତ ମୁଇଁ ଏ ତ ଯେ କରୁଛେ ସର୍ଭାଇଭ କରି ମହିନାର ହାର୍ଟ ଆଟାକ୍ ହେଇছে। ତାର ଆଡମିଟ୍ କରିକି ଅଲରେଡି ଚାଲୁ ମେଡ଼ିସିନ୍ ଆଉ କାଁ ଥିଲା କରି ନା। ସେକେଣ୍ଡ ଥାର୍ଡ ପରେ ମାସିବ ହାର୍ଟ ଆଟାକ୍ ଯେତେବେଳେ ମରିବି ନା ଆମର। লোকে দোষ। सबके वही से है तो गाड़ी भी होता है, सबके वही। ଘର ଘରେ ପଇସା ଭରି ଚାବି ସବୁ ଚାବି ଆଉ ପଇସା बार बार लिखते, दो बार। अरे रुमाल चल चल चल, गुड गुड गुड। चल चल चलो। चल। अपन अपन बुढ़ा तो वहाँ रहे बुढ़ा मुड़ी रहे बुढ़िया मुड़ के अच्छा आगे का हो या उका तो लोग घर जाहे दिल्ली जीएनएम चला नियरली 4 साल के 4 लाख रुपया 5 लाख रुपया खर्चा तो कहीं जाए काम फिर गोटे नर्सिंग गोटे कॉलेज उसमें 3 आदमी पढ़ा लोग आदमी अकेला का करे और देखा तो यार बाढ़ में हमें और इन्हें ये उड़ा चान उड़ा कर तो अब इनका बिल्कुल अपना चलो रे चल आओ अपन ट्रेजर डीप शॉट टांगड़ी उठे कि मार बता तो देखा कुकुर बागे टांगड़ी उठे उठे मार साला डॉगी स्टाइल में चल रोपला डॉगी स्टाइल काहे तो हाजी चल ओए है ना तू हारे हारे पकड़ चल चल नहीं 6-7 महीना 6-7 महीना हाँ चल चल और थोड़ा मार तू अबे गोटे ही प्रकार के रहे गोटे शक्ति है इसने कह के साला किसान उड़ा इतना साल की सामान चलिए चलिए चलो चलो कम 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 चलो चलो। एक टीम तो आएंगे। इधर दो ठो टीम के हैं। नहीं नहीं आप लोग मिलिए आप लोग ओहो वाला। क्या मामा श्री क्या यहाँ व्यक्तिगत अभी वगैरह परिश्रम करेंगे। नहीं नहीं वो तो नहीं बाहर जो था प्लास्टर वाला है। हां तो माने गोटे गोटे ग्रीन टेम्परामेंट अलगा है तार हमार वहीं कर अलगा है। यहाँ सरेंद्र करे पारबे कि नहीं पारबे, कैसे कतना पारबे। और थोड़ा मारते हैं और थोड़ा हम लोग को भी मारने के लिए। हां चलिए। प्रोग्राम रहेगा। अरे आराम से। डेबरी पड़ा में गोटे हिंदू बुढ़ा है आदमी बीपी शुगर कोलेस्ट्रॉल माथा पूरा स्पेशलिस्ट और नाड़ी कैसन भारी है कौन तो के बस बता के नाड़ी के धैर्य के हैं वो बता दे तोर बीपी है कि शुगर है कि क्या है। और इसमें दवाई दिल ऐसे बैठा है जबरदस्त। दवाई चल के साला तुरंत काय दिन के फंसे हैं साला फंसे बहुत हल्का लगे पूरा फ्रेश हो गया। सब महिला खतरा सब निकल गई, नाली नाला सफा है। तो ବେଶୀ ଗୋଟେ ଲୋକକେ ତିନି ଥର ଦେବାର ଦରକାର। अच्छा। ये सरसों बोलियाँ है। पूरा आउट करके। आउट। तो कंटिन्यूअस पॉइंट 1 से 8 हो गया। 10 10 10 आपका 10 10 ओके। 1 10। हो गया, बाहर में नहीं, ना बाहर में दे रहा यार। ओके। हाँ, और थोड़ा लंबा करेंगे जैसे लग रहा है। अरे इधर हम लोग का पकड़ो। हीरो आ गया। नमस्कार, नमस्कार, नमस्कार। नेट कौन मारे कौन है यार? और ये है। नमस्कार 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 नमस्कार। Good, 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 good attempt, good fight. मार बटे आउट। अरे पड़ोस। पढ़े लिखे नहीं लगा था लिखे मुझे नहीं तैर दिए। टक्कर, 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 बढ़िया चला। सीधा दुई बेर मारवा नहीं। सीधा सीधा। सीधा दुई बेर आदमी सीधा दुई बेर मारवा नहीं। बाप रे बाप, चलो बढ़िया टक्कर होचे दुई टीम पूरा। सीधा सीधा सीधा। बढ़िया आइडिया, बढ़िया आइडिया। और ହେଇଥିଲା ଟିକେ। 9 9। हाँ, बोलो भैया। बोले খারাপ ନିଜର ନିଜର କାଁ କହିସନ୍ ପଟରେ ତାଙ୍କର ପଟରେ ମାର। ତ ନିଜର ଥି ନାହିଁ ଥୋଡ଼ା ପଛେ। ପଛେ ହେଲେ ନେଟ୍ ଜଷ୍ଟ। अभ्यास है जीवा। बढ़िया बढ़िया बढ़िया। Firoz ready ready and willing. बढ़िया बढ़िया बढ़िया। लगातार अखबार लगातार मारो। स्पीड করে হাঁটতে ভাই। छाड़ी दे। घात नहीं लगी बदलाई देगा। आउट। Good day. Hey. Good day. Hey, Charlie.